सबुर गोटे पबजी पबजी कहार कौन टेंशन आर खाली पबजी कौन करवा पूजाटा आसिलानी मुसाइले सब ठीक ठाक हो कौन कि आलोचना गोटे बड़ धरण चलती बोधे ना कौन कौन बा तुम जान ना कौन कौनटा हेई बा से भूली जाई ओपन लेवल पूजा ए वर्ष होनी की ओह नो कौ पूजा में गणेश पूजा तो हेई बा देखु ना गणेश पूजा हो ना गणेश पूजा साजला काल छड़ी गला मो मुंडुरु बाल तते किछि जणा पडुनी ओह नो छी की गंध टिके ऊपर लेवल गाधुआ दी कर ना ता कादुआ कादुआ भात लगेठी आस दियर कादुआ कौन करवा किसी आलोचना करिछ दिगर मुसा हम तो सब वर्ष ओपन लेवल हुए ए वर्ष भी हबो फास्ट ठाकुर भाई आरो गाँडा भूली जाइथिली ठाकुर आनछंदी ए एडी गिटा नटराज 15 सेंटीमीटर स्केल नहीं नहीं भाई हमर बड़ ठाकुर करिया जे ठाकुर बड़ करिया भोगटा कौन करिया एतर चूड़ा घसड़ा कर दो तू बोधे एठे नुआ आसु तू जानिनु भाईकर हमर सब ओपन लेवल बोली भोगटा हमर एम्पेयर सु मगे दवा लोक समेत एम्पेयर भोग खाइबे अच्छा भोग कथा तो हे गला डेकोरेटर का कौन गया नित्या की डाकी देले केली हो ना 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 नर जो साउंड जो लाइट जो धक्क धक्क होइलो बोपा भाई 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 सीए नो भाई लोकरा देखले को भाबिवे कहिलो हमरा काम करिया मां काचो खाई गोटे भल इयो अछि मां काचो खाई डेकोरेटर वाला डाकिया काचो खाई मालिक के ओए ता घर बासे बांझपुरे ता ना नाळुआ हां ता स्त्री रे मालटा ओह नो सत्तेरे मालटा हां हां हम तो सेउड आसियो फाइनल हां फाइनल सेउड अच्छा केते टका खर्च हो ना पाखा पाखी 60-70 हजार हेले भी हो जाई पारे 60-70 ना ना भाई एथरो जा हो टंका 2 लाख पाखा नबा 2 लाख भरिया पड़ियो 2 लाख को आडो रखियो अकाउंट दी चलो तमे एठी कोन हिसाब करछो तने अकाउंट के रखी हां से ठीक कथा कहू जे हमें जीवा सेठी के चलो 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 अकाउंट आडी रखी छदी तू आइलु तालाटा को करछि कुआर जाइथो देखो देखो कुआर जाइथो से देखो देखो ए तो अकाउंट कौन ता चप्पल बेड नहीं दुर्बल डाला बजे नहीं कौन ये सात वर्ष अच्छी चाकरी करेगी 7 टंका भी देना मो चप्पल छिंडी जाई पैसा सब होउची कोन तुम पैसा हिसाब दउची रुओ जिया कौन पब्लिक पूरी पळेला बसियो भाई मो अवस्था भारी छिन्न छिन्न मो कथा कि सुनिबो भाई वो कौन है वो लैपटॉप देखुछ हां लैपटॉप भड़ा रे आंची ए जो कार्य स्कूल बंद हेतले ताको करछि
ସେ କଣ ପଇସା ପଇସା ଦଉନ କିରେ ଆକାଉଣ୍ଟ ଆଡକୁ କୁଆଡେ ଯାଉଛୁ କୁଆଡେ? ପଇସା କୋଉ ଗାଁ ପଇସା ତମର ଏବେ ହିସାବ ଦଉଛି। କାଦୁଆ ବାବୁ ଟଙ୍କାଇ 85 ପଇସା। ହାଡିଆ ବାବୁ 2 ଟଙ୍କା 30 ପଇସା। ସନିଆ ବାବୁ 3 ଟଙ୍କା 50 ପଇସା। ବେଦାନ୍ତ ବାବୁ 10 ଟଙ୍କା। ମୁଁ ବା ସିଙ୍ଗିଲି ନିଅ ତମ ପଇସା। ମାଟି ବନ୍ଦ। ଦୁଇ के ଦୁଇ ଦୁଇ ଦୁଗୁଣେ ଚାରି 19 ଟଙ୍କା ଏତିକିରେ ତମେ କରିବ ଗଣେଶ ପୂଜା? ଚାଉଳ ଭଜା ନା ପଇସା ସବୁ ଗଲା କୁଆଡେ? ଭାଇ ଲୋନ ଫୋନ ସବୁ ପଳେଇଛି ବୋଧେ। ଛେନା ଗୋରଟା ନା ସବୁ ଖାଲି ମାଣ୍ଡୁ ଚକର ଖାଲି ତ ଫୁଲ ଫୁଲ ଆଉ ମୋର ଚାହାଣି ପୁରା କଣ କରିବା ଏବେ? ଆରେ କଣ କରିବା ଏବେ? ଗଣେଶ ପୂଜା ଅଛି ପଇସା ଅଛି 19 ଟଙ୍କା। ଆମର ତ ସବୁ ବର୍ଷ ବାକିରେ ହଉନି, ବାକିରେ କରିଦବା ଆଉ। ସମସ୍ତେ ସିନା ବାକିରେ ଦେବେ, ଟେଣ୍ଟ ବାଲା କଣ ବାକିରେ ଦବ? ସିଏ କଣ ମୋର ଚିହ୍ନା? ଭାଇ ଯେତେବେଳେ ମନଟା ହେଇଛି ଗଣେଶ ପୂଜା କରିବା ପାଇଁ ଯିବା, ଗୋଡ଼ ହାତ ଧରିବା, ଆଉ କଣ କରିବା? ଗୋଡ ହାତ ଧରିଆ ଚାଲ, ଆଉ କଣ କରିବା? ହସିଛେ ଆଉ ଯିବା ଆଉ। ଭାଇ ଏ ବର୍ଷ ଦରମା ମିଳିବ? ବାଲୁ ପ୍ରଜାପତି ହଁ ସାମ୍ବାଳୁଆ ସାଲୁ ବାଲୁ ପ୍ରଜାପତି ଆଜି ସିନା ଅଛି ଅଳିଆ ତୁଲ ଚାହିଁଲେ ବଦଳି ଯିବି। ଆଜି ସିନା ଅଛି ଅଳିଆ ତୁଲ ଚାହିଁଲେ ବଦଳି ଯିବି। ତତେ ବାହା ହେଇ ନେବି ଆଫ୍ରିକା ସାମ୍ବାଳୁଆ। ଭାଉଜ ସାଡେ ବା ଭାଉଜ ଭାରି ସୁନ୍ଦର ଦିଶୁଛ। ମୋ ସୌନ୍ଦର୍ଯ୍ୟର ରହସ୍ୟ ମନ ମୋହନଜାଦ ମଲା। ମୋର ବି ଟିକେ କୁଣ୍ଡେଇ ହଉଛି। ହଁ ସେଟା ନାଳଟା ନାଳ ଥାଉ। ହଁ ଚାଲ ଯିବା। ହ୍ୟାଲୋ, ସେ ବାଉଁଶଟା ଭଲସେ ବାନ୍ଧି ଦିଅ। ଯେ ଅଧିକା ପାଟି କରୁଛି ତା ପାଟିରେ ବାଉଁଶଟା ପୁରେଇ ଦିଅ। ଭାଇ ଯିବୁ? ହଁ ହଁ ପିଲା ଆସ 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 ଆସ। ଆଉ ପିଲା ସବୁ କୁଆଡେ ଆଇଲ? ଭାଇ ଆମର ଗଣେଶ ପୂଜା ଟିକେ ହେଇଥାନ୍ତା। ହ୍ୟାଲୋ, ସେ ଟ୍ରକ୍ ଟା ବାହାର କର। ଆଚ୍ଛା ତାହେଲେ ତମ ଟ୍ରକ୍ ପୂଜା। ଆରେ ଭାଇ ନାଇଁ, ଆମର ଗଣେଶ ପୂଜା। ଓହୋ ହୋ ହୋ ଭାଇ ମାଣ୍ଡୁ ଟିକେ ବୁଲେଇ ଦେଇଥାନ୍ତି। ଓହୋ ହୋ ହୋ ବୁଝିଗଲି ବୁଝିଗଲି। ହ୍ୟାଲୋ, ତାଙ୍କ ଘରେ ଲାଇଟ୍ ଟା ଲଗେଇଦେଲୁ? କିଏ? ଟ୍ରକ୍ ବାଲା? ଓ ବାହାରି ଗଲେଣି ତ? ଆସ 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 ଆସ। ଓହୋ ହୋ ତାହେଲେ ତମର ମାଣ୍ଡୁ ପୂଜା। ଆରେ ଭାଇ ଆମର ଗଣେଶ ପୂଜା। ଓହୋ ସରି ସରି ସରି। ତୁ ତାହେଲେ ଟ୍ରକ୍ ବୁଲେଇ ନେବୁ? ଆରେ ଭାଇ ପଇସା ବାକି ଦେଇଥାନ୍ତ, ମୁଁ ମାଣ୍ଡୁକୁ ବୁଲେଇ ନେଇଥାନ୍ତି। ଏତେ କଥା କହୁଛୁ, ଚୁପଚାପ ଠିଆ। ଆଚ୍ଛା ତମର ତାହେଲେ ମାଣ୍ଡୁ ବାକିରେ ଦରକାର। ଆରେ ଭାଇ ରେ ମୋ ମୁଣ୍ଡ କଣ ହେଇଗଲା? ଆରେ ମୋ ଭାଇର କଣ ହେଲା? ହେଇଟି କୁଆଡେ ଗଲ? ପାଣି ଟିକେ ଆଇଲ। ନିଅ ପାଣି। ଭାଉଜ ପ୍ଲିଜ ଟିକେ ଦୂରିଆ ରଖ। ତୁ ଚୁପ ରହ। ଆଚ୍ଛା ତାହେଲେ ତମର ପଇସା ପୂଜା ହବ। ଓହୋ କେମିତି ହବ ତମେ? ଆରେ ସେତେବେଳେ କହୁଛୁ ଗଣେଶ ପୂଜା ହବ, ତମେ କଥା ବୁଲଉଛ?
ପାଗଳ ନା କଦବେ କଣ ମୂଷା କଣ୍ଟ୍ରୋଲ ବାକି ମିଳିବନି। ସାର୍ ଭୁଲ ହେଇଗଲା ବସନ୍ତୁ ବସ। ଆରେ ସାର୍ ଆମର ଗଣେଶ ପୂଜା ହବ ବାକିରେ ଟେଣ୍ଟ ଟିକେ ଦେଇଥାନ୍ତା ଏଇ କଥା ଆମେ କହୁଛୁ। ଇରେ ବଟ ଆଜ୍ଞା ବାବୁ ସେ ପିଲାଙ୍କର କଣ ଦରକାର ତାଙ୍କୁ ଟିକେ ଦେଇଦବୁ। ତାଙ୍କର ଭାଉରୁ ଦୋକାନ ଦେଇଦେବି ଆଉ କଣ ଏ ଆସିବ ପିଲାମାନେ ଭାଉରୁ କଣ ନଉଛନ୍ତି ତା ଭାଉରୁକୁ ଦେଇଦେବି ଆଉ। ଅଧିକ ଚୋରି କଥା ଭାବୁଛୁ ତାଙ୍କ ମାଉସ କପଡ଼ା ଦେଇଦେ। ଆଜ୍ଞା ବାବୁ ଆଚ୍ଛା ପିଲେ ତମର କୋଉ ଗାଁ କହିଲ? ଆଜ୍ଞା ଆମର ମଳାସୁର। ଓହୋ ମଳାସୁରପୁର ନୁହଁ। ଆଉ ଆଚ୍ଛା ପିଲେ ଆଉ ନିଅ ବାକି ରାଣି ପଛରେ ପଇସା ଦେଇ ଦେଇଯିବ ଆଉ ସମ୍ପର୍କ ବଡ ସମ୍ପର୍କ ବଢିବ ଆଉ। ଭାଇ ପଇସାଟା ଦିଅ ମାଣ୍ଡୁ ବୁଲେଇ ଦେଲେ ତମେ କଣ ଏତେ ଲେଟ୍ କରୁଛ? କେତେ? 1 ଲକ୍ଷ ଟଙ୍କା ଦରକାର ଆଉ। ଓହୋ ନିଜ ପିଲା ଯଦି ବସ୍ ସାଇଡରେ ଓହୋ ତାହେଲେ ତମର ମାଣ୍ଡୁ ପୂଜା। ଆରେ ଭାଇ ମାଣ୍ଡୁ ପୂଜା ନୁହଁ। ତୁ ଚୁପଚାପ ରହୁ ଯେପର୍ଯ୍ୟନ୍ତ ନ କହି ପାଟି ଚୁପ କରିବୁ। ଟ୍ରକ୍ ଆସିଗଲା ହଉ ଅର୍ଡର କରିଦିଅ। ଓହୋ ତମର ତ 1 ଲକ୍ଷ ଟଙ୍କା ଦରକାର ଦେଲେ ତମ ଫୋନ ପେ ନମ୍ବର। ଭାଇ ଟେଣ୍ଡକୁ ଟେଣ୍ଡ ପଇସାକୁ ବି ପଇସା। ହଁ ଲେଖ ହଉ ପିଲା ଯାହା ଅସୁବିଧା ହବ ମତେ ଫୋନ କରିବ। ତୁ ପାଟିରୁ ହାତ କାଢୁନୁ। ଭାଇ ତେବେ କଣ କର ମୁଁ ତମ ପଇସା ମାଗିଦେଲି ତାଙ୍କୁ ବଦଳ। କି କଲୁ ରେ ଜୀବନ କି କଲୁ